በስመ አብ ወወልድ ወመንፈስ ቅዱስ አሐዱ አምላክ። ዜና ሥላሴ ዘወርኃ ታኅሣሥ። ሣህሎሙ ወምሕረቶሙ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ንግባእኬ ኀበ ጥንተ ነገር ዮምኬ ኀበ ቤተ ዓርኮሙ ገብሩ ንግደተ ከመ ይባርኩ ምድራዊተ ቤተ እንዘ ይትሜሰሉ ዕደወ ሠለስተ ከመ ያብስርዋ ለሳራ ለይስሐቅ ልደተ ወኀረይዎ ከመ ይኩን መሥዋዕተ ወእምድኅረ ኮኖ ለአቡሁ ምእተ ክረምተ በእንተ ፍቅሩ ዘገብሩ ማዕዶተ ወእለ በልዑ መፍቅዳተ። ወእንበይነ ዝ ብፁዓኖሙ ለዘይገብር በዓላተ ይጸግብዎ በቍዔተ ወይኩንዎ ረድኤተ ወያነጽሕዎ ርስሐተ አሜን። ወኮነ እምድኅረ ዝንቱ መዋዕል አመከሮ እግዚአብሔር ለአብርሃም ወይቤሎ አብርሃም አብርሃም አብርሃም። ወይቤ አብርሃም ነየ አነ ገብርከ። ወይቤሎ ንሥኦ ለወልድከ ዘታፈቅር ወውስተ ደብር ላዕላይ አዕርጎ ወሦዖ ሊተ። ሥላሴ ዘመልዕልተ ኪሩቤል አዕኑቅ እለ ኢይሠይጡ ይመሰዉ አድባረ ገጻቲሆሙ ኀበ ሜጡ ይቀሥፉ ለመዓቶሙ በሠውጡ ወያጥዑዩ በሣህሎሙ በተውላጡ ነፍሰ እምሥጋ እለ ይመይጡ። ወእመ ለአኩ ሙሴሃ ሕዝብ ከመ ይምጡ ፈርዖንሃ ደጐያ ምስለ አናብጡ ባሕር ከመ ልብስ እንዘ ይሠጥጡ ከመ እብነ ዐረር ውስቴታ ሶጡ። ወለእለ ዐደዉ ሕዝብ ዐቢይ መናሆሙ ረሰዩ ለማእከሎሙ ወእንዘ ይሰለሱ ኀበ አብርሃም ኀበ ጌሡ መዓረ ወዕንቈ ተሰብጡ እንዘ አብርሃም ይትቀነይ ከመ መልአክ በውስጥ ወሳራሂ ከመ አመት ለእግዚአ ኵሉ እንዘ ትሜጡ አሐዱ እምአሐዱ እንዘ ኢይትፈለጥ ሰዶምሃ ወገሞራ በእሳት ወፈጡ ወአምሠጡ ሥላሴያቲሆሙ አሐዱ እለ ይቀስጡ እምገጻተ ምድር ይደምሰሱ ወከመ ብርዕ ባሕሩሰ ይትቀጠቀጡ አሜን። ወበእንተ ዕርገተ ወልድ ውስተ ርእሰ አድባር ታቦር በከመ ነገረ ሉቃስ ወንጌላዊ አመ ሳምንት ዕለት ነሥኦሙ እግዚእ ኢየሱስ ለጴጥሮስ ወለያዕቆብ ወለዮሐንስ ወአዕረጎሙ ደብረ ነዋኅ እንተ ባሕቲቶሙ ወተወለጠ ርእየተ ገጹ በቅድሜሆሙ። ወአልባሲሁኒ በረቀ ወጸዐዱ ዘኢይክል መሀብል አጸዐድዎቶ ከማሁ በምድር። ወአስተርአይዎሙ ሙሴ ወኤልያስ እንዘ ይትናገሩ ምስሌሁ ለእግዚእ ኢየሱስ። ወአውሥአ ጴጥሮስ ወይቤሎ ለእግዚእ ኢየሱስ ረቢ ይኄይሰነ ንግበር ዝየ ሠለስተ ማኅደረ አሐደ ለከ ወአሐዱ ለሙሴ ወአሐዱ ለኤልያስ ወኢየአምር ዘይብል እስመ መደንግፅ ውእቱ። ወመጽአ ደመና ብሩህ ወጸለሎሙ ወመጽአ ቃል እምደመና ዘይብል ዝንቱ ውእቱ ወልድየ ዘአፈቅር ሎቱ ስምዕዎ። አይ ልሳን ዘይክል ነጊረ ህላዌሆሙ ወተምህረ በአርአያሆሙ ዘተገብረ። ወመኑ ከመ ሱቱኤል መጽሐፍ ዘአግመረ ወከመ ሰሎሞን ዘሰፍሐ ልቡ ወተመሰለ ባሕረ አመ አንጦልዑ ጠፈረ ወአመ ሣረሩ ምድረ 22 ፍጥረታተ አመ ገብሩ ሥላሴሆሙ ኢነትከ ወስብሐቲሆሙ ኢቆረ። እለ ኢይትሐሠቡ ገዳመ ወእለ ኢይሠርዑ አየረ እለ ኢይበልዑ እክለ ወእለ ኢይቀምሑ ኀሳረ። ሥላሴ አዕኑቅ ዘሰማይ እለ አልብክሙ ንትካ እምኔክሙ አሐዱ ዘለብሰ ሥጋ ለቀላይ እስከነ አዕጋባ ለባሕር እስከነ ድንጋጋ ምሉእ ዘዚአክሙ ጸጋ ሕሊና መዋቲ ከመ ሐብል ማዛጊ ዘኢተባጻሕክሙ አሪጋ ምስጢረክሙ ኢታርኁ እንተ ትነብር ንሱጋ ወፂአትክሙ ትሔድስ አልምተ ሊባኖስ ዘዲጋጋ ለገነትክሙ በሣዕረ ሕጋ ወአእምሮ ፈለጋ። ወካዕበ ገብሩ በእንተ መሥዋዕት ይስሐቅሃ ለአብርሃም ወለዶ ወአብርሃምኒ አልዐለ መጥባሕቶ ከመ ይርዶ ወአውረዱ ሎቱ ቤዛሁ በግዐ ዘእኁዝ አቅርንቲሁ በዕፀ ሳቤቅ። ይስሐቅሂ አምሳለ አርአያሁ ለወልድ መጥባሕትሂ አምሳለ ኲናት ወዕፀሂ በምስለ ይተረጎም ወክልኤ ደቂቅ በክልኤ ፈያት ወእሳትኒ በእሳተ መለኮት ይተረጎም ወምኆራሂ ሠለስተ ዕለት አምሳለ ትንሣኤ በሣልስት ዕለት ወአምድግ ወወንጌል ይተረጎም። ወካዕበ ዘከመ ቦኡ ውስተ ኀይመቱ ሠለስቱ መላእክት እምሥላሴ ክልኤ እለ ወረዱ ውስተ ሰዶም በወልድ ወመንፈስ ቅዱስ ዘከመ ተፈነዉ እምኀበ አብ እምሰማይ ውስተ ዓለም። ወዘነበረሰ አሐዱ ምስለ አብርሃም በአብ ይተረጎም ዘኀፀበ እገሪሆሙ አርአያ ጸሎተ ሐሙስ በከመ ኀፀበ እግረ አርዳኢሁ። ወዕንቍ በወንጌል ይተረጎም ወመዓር በኦሪት ይተረጎም ድፍናትሂ በሥላሴ ወአልህምትኒ ዘጠብሐ ቍልዔሁ አምሳሊሁ ለወልድ ወኀይመትኒ ቤተ ክርስቲያን ይእቲ። ወይቤሎ ይስሐቅ ለያዕቆብ ናሁ ጼናሁ ለወልድየ ከመ ጼና ገዳም። ዝ ብሂል በእንተ ትስብእቱ ለወልድ ወገዳምኒ በዓለም ይተረጎም። በከመ ወደየ ያዕቆብ ጸጕረ አባግዕ ውስተ ሥጋሁ ከማሁ ለብሰ እግዚእነ ሥጋ መዋቲ ወዝንቱ ሥጋ ሞኦ ለሰይጣን። ወበከመ ነሥአ ያዕቆብ በረከተ አቡሁ ከማሁ ተሰብሐ እግዚእነ እምኀበ አቡሁ በከመ ይቤ ለሊሁ እግዚእነ በወንጌል ሰባሕኩከሂ ወዓዲ እሴብሐከ። ወእንዘ የሐውር ምድረ ሶርያ ሶበ መስየ ኀደረ ቤቴል ወኖመ በህየ ወደየ ውስተ ርእሱ ሐውልተ። ወበይእቲ ሌሊት ርእየ ሰዋስወ ወመላእክተ እግዚአብሔር የዐርጉ ወይወርዱ ውስቴታ። ሰዋስው በእግዝእትነ ቅድስት ድንግል በክልኤ ማርያም ወላዲተ አምላክ ተተርጐመ ወመላእክት ወሐዋርያት እምእግዝእትነ ቅድስት ድንግል ማርያም ወላዲተ አምላክ ኮነቶሙ ምዕራገ ሕግ ወባቲ ዐረጉ ነቢያት እምሲኦል። ሐውልትኒ ዘተቀብአ ቅብአ ዘይት አሕዛብ እሙንቱ በከመ ይቤ እግዚእነ በወንጌል ለእመ አርመሙ እሉ እላንቱ አእባን ይሴብሑኒ። ዝ ብሂል አሕዛብ ይሴብሑኒ ቅብአ ዘይትሂ ዘተቀብአ ቅብአ ተክህኖ ወቤቴልኒ ቤተ ክርስቲያን። ወይቤ ያዕቆብ ዛቲ ይእቲ ሆታ ለሰማይ ወዝ ይትሐነጽ ቤተ እግዚአብሔር ዘይቤ በእንተ ቤተ ክርስቲያን። ዝኒ ተዐድወ ሶርያ አርአየ ወልድ ዘወረደ ውስተ ዓለም። ወከመ ለብሰ ያዕቆብ እምህስተ ከማሁ ጾረ እግዚእነ ሕማማተ በእንተ ክርስቲያን። ወከመ ተካፈለ ያዕቆብ በግዐ ላባ ዘከመ ኮነ ዘቦ ትእምርተ ለያዕቆብ ወዘአልቦቱኒ ትእምርት ለላባ። ወዝኒ አርአያ ጻድቃን ዘኮነ ክፍሎ ለወልድ ወእለ አልቦሙ ትእምርት ከመ ኮኑ ለላባ። ከማሁ ክፍሎ ለሰይጣን ኮኑ ኃጥአን እለ አልቦሙ ሃይማኖት። ዝኒ ዘአጽነሰ አባግዐ በክልኤ በትር ዘእልም ወካርዕ አርአያ በወንጌል በኦሪት እለ ዲቤሆሙ መሃይምናን ዘፀንሱ ሃይማኖተ ወሰዱ ፍሬ ጽድቅ። ዝኒ ዘከሠተ ዐዘቅተ ማይ ዕፁይ ወኖሎት ዘኢክህሎ ከሢቶታ ዝኒ አርአያ ጥምቀት ውእቱ። ወከማሁ መጽኡ ብዙኃን ነቢያት ወኢክህሎ ከሢቶታ ለጥምቀት። ወከመ ከሠተ ያዕቆብ እብነ ኬደነ እምአፈ አዘቅት ወከማሁ እግዚአብሔር ከሠተ ምስለ መለኮቱ ጥምቀተ። ወከመ አስተየ ያዕቆብ አባግዐ ዘተገብለት ማየ ከማሁ አጥመቀ እግዚእነ ብዙኃነ አሕዛበ። ገብላተ ይተረጎም በቤተ ክርስቲያን ወአጸድ በጥምቀትኒ። ዝኒ ጻዕድዕትኒ ወኰሳኵስኒ ወለዱ ኰሳኵሰ። ኰሳኵስ ዘይቤ ሊቃውንት ወሰማዕት ወጻዕድዕት ዘይቤ ጻድቃን እለ ተወልዱ በሕገ ጥምቀት። ወአንስቲያሁ ለያዕቆብ አርአያ ምኵራብ ወራሔልኒ በቤተ ክርስቲያን ወከመ ኮነት ቀዲሙ መካነ በከመ ትቤ ሐና እስመ መካን ወለደት ሰብዐተ ወወላድሰ ስእነት ወሊደ። መካን ዘይቤ ቤተ ክርስቲያን ዘወለደት ሰብዐተ ማዕርገ ክህነት ወወላድሰ ስእነት ወሊደ ዘይቤ በአማን ስእነት ወሊደ እምኵራብ በዘመነ ወንጌል። ወከመ ልያ አፈድፈደት ወልዳ እምራሔል ከማሁ አፈድፈደት ወሊደ እምኵራብ እምቤተ ክርስቲያን በዘመነ ኦሪት ወእምዝ ኮነት መካነ በዘመነ ወንጌል። ወራሔል ከመ ኮነት መካነ ቀዳሚ ወእምዝ ወለደት ከማሁ ኮነት መካነ ቤተ ክርስቲያን በዘመነ ኦሪት ወእምዝ ወለደት መሃይምናን በሥምረተ አብ ወወልድ ወመንፈስ ቅዱስ ስብሐተ ንፌኑ ለዕበዮሙ ለዓለመ ዓለም።